ມາຍສູງພີ່ນ້ອງຜູ້ປັນແຮງສື່ຂ່າວຊຽນມີເດຍຂອງທາງເສັງນີ້ຂະເນາະ. ມື້ນີ້ກໍແມ່ນຍາມໃນວັນທີ 6 ເດືອນທັນວາ 2026 ນີ້ຂະເນາະ. ບັນດາໃນລາຍການຂ່າວຂາດຕອນນີ້ກໍດຽວຕັ້ງຂ່າວງາວກ່ຽວກັບໄປລອງ ປະດີມາຍສູງຊຶງໃຕ້ ທັບຊຶກຊຶງໃຕ້ SSPP ນີ້ເນາະ ໄດ້ສົ່ງລິກຍື່ນສູ່ທັບຊຶກເກົາກ້າງ MND ໃຫ້ປ່ອຍປັນຄືນຄົນເມືອງ ບ້ານເຈແທງເກົາເກາະນີ້ຂະ. ດຽວຕັ້ງຂ່າວງາວໃນເສຍກໍມາຝາກຕອນປັນພີ່ນ້ອງເຂົາກວ່ານີ້ຂະ. ອີງເໜືອບັນຫາການຂຸດຄຳຕີເອິງບ້ານເຈ ເຈດອນລາຊຽວເສຍແລະ ຊຶກເກົາກ້າງ MND ເຈື່ອນຕົງໜຶ່ງຢູ່ໃນທົ່ງນ້ຳປອງ ປະດັງກອງກາງ ຕີຫ້ອງຄົນເມືອງບ້ານເຈ ຊຽນໜຸ່ມຊາຍອາຍຸ 20 ປີປາຍ ຕໍ່ບໍ່ເຖິງ 40 ປີປາຍ ຂຶ້ນກາຮ້ອງກວ່າແກ້ລິດບັນຫາກັນຕີປາງເຊົາ ທັບຊຶກເກົາກ້າງ ອັນປັກໄວ້ຢູ່ທາງເຊເວງແສນວີນີ້ຂະ. ລອງໃນຜູ້ໃຫຍ່ຄົນຫຼວງກໍມາຕີບ້ານເອິງໃນພື້ນທີ່ ອ່ອນກັນໂຮມກັນກວ່າຊ່ອຍລາດ ແລະ ຄົນເມືອງເຈື່ອນຍາຕິຍອບກວ່າໃນ ເຕມີກວ່າ 27 ເກາະ ໄລ່ອອກມາຄືນເສຍຕາຕາເກົາເກາະໃນ ຫານຕໍ່ເຖິງວັນມື້ໃນກໍໄປໄລ່ອອກມາຄືນ. ຍາຊຶກເກົາກ້າງປອດທຸບແຂມໄວ້ ແລະ ໄລ່ໄມ້ໃສ່ຕາລອງໂຮມລົມໄວ້. ຄົນເມືອງໃນພື້ນທີ່ລາດປາໄວ້ດັ່ງນີ້. ອ່ອງທີ່ເປັນບັນຫາຢູ່ນັ້ນ ເປັນໜ້າທີ່ຈຸ້ມຊຶກຫຼາຍໆຈຸ້ມກຸມກຳໄວ້ ແລະ ໜັງຫື ຕຽມເກີດເປັນບັນຫາໃຫຍ່ຂຶ້ນມາ ເຖິງທີ່ໄລ່ເປັນປາງຕຶກ ອອກເລືອດອອກຢ່າງນັ້ນ ຝ່າຍປະດີມາຍສູງຊຶງໃຕ້ ທັບຊຶກຊຶງໃຕ້ SSPP SSA ກໍໄລ່ເຮັດຜືນລິກ ສົ່ງເຖິງຈຸ້ມຊຶກເກົາກ້າງ MND ໃຫ້ປ່ອຍປັນຄືນຄົນເມືອງຂັນໆໄວໆໃນ ຜູ້ຂານປາກປະດີມາຍສູງຊຶງໃຕ້ SSPP ລາດປາໄວ້ດັ່ງນີ້. ເຈົ້າຊຶກຫຼວງພວງຫານ ຜູ້ຂານປາກປະດີມາຍສູງຊຶງໃຕ້ ທັບຊຶກຊຶງໃຕ້ SSPP ລາດກວ່າທາງສື່ຂ່າວຜູ້ໄດ້ຮອດເຂົາວ່າ ລອງຄົນເມືອງ ແລະ ຊຶກເກົາກ້າງເປັນບັນຫາກັນ ກ່ຽວກັບລອງຂຸດຄຳນັ້ນ ເຮົາຂ້າກໍໄມ້ໃຈ ແລະ ໄລ່ແຕ້ມລິກສົ່ງສູ່ເຂົາໄວ້ ເມື່ອໃນວັນທີ 3 ເດືອນທັນວາ 2026. ຂໍ້ຕອບມັນເຕມີເຊິ່ງຫືໃນ ລູໄລປະດ້ວຍ ຝ່າຍພີ່ນ້ອງເກົາກ້າງເຂົາແທງກຳໜຶ່ງ ໜັງຫືຄົນເມືອງຕຽມໄລ່ສ້າງເຈັບ ຕຽມໄລ່ຍາທຸບປໍແທງນັ້ນ ເຮົາຂ້າໄລ່ລາດກວ່າປານະລິກເຮົາຂ້ານັ້ນແລ້ວ. ເມື່ອເດືອນໃນເຮົາຂ້າເຕປະດ້ວຍວ່າຝ່າຍຊຶກເກົາກ້າງເຂົາເຕເອົາປຸນພອນແກ່ລິດເຊິ່ງຫືໃນກ້ວຍຂະ. ເຮົາຂ້າກໍຕຸກຍ້ອນວ່າລາຍໃນແທ້ກໍໂດໄລເປັນລາຍອັນຄົນເມືອງປໍ ປິງປໍຫັນໃຈຢູ່ຂະ. ຢ່າໃຫ້ບັນຫາໄລ່ເກີດຂຶ້ນ, ຢ່າໃຫ້ໄລ່ມາຕຸ້ມເຕີການລຸກພື້ນຫຼາຍໝູ່ຫຼາຍຈຸ້ມ ແລະ ຄົນເມືອງເຮົາຂ້າໃນປັນຂໍ້ຫຍັນກວ່າໄວ້ເຊິ່ງນັ້ນຢູ່ຂະ. ຄົນເມືອງໃນເອິງບ້ານເຈ ເຈື່ອນຍາຕິຍອບກວ່ານັ້ນ ຫານຕໍ່ເຖິງໃນວັນທີ 5 ເດືອນທັນວາ 2026 ແລ້ວກໍຊຶກເກົາກ້າງໄປປ່ອຍອອກມາປັນຄືນ ແລະ ຝ່າຍພີ່ນ້ອງເຈີເຄີ ໝູ່ຫໍເຮືອນ ແລະ ຜູ້ໃຫຍ່ຄົນຫຼວງຄົນ ຈອມບ້ານຈອມເອິງ ໃນພື້ນທີ່ປະດີມາຍສູງຊຶງໃຕ້ SSPP SSA ໄລ່ຂອດພອດກໍມາຕີເສ ກວ່າອຸບໂອ້ງົບງີ້ປັນ ຕາໃຫ້ຄົນເມືອງໄລ່ອອກມາຂັນໆໄວໆຢູ່ໃນຂະ. ໄດ້ຍິນວ່າແຕ່ເມື່ອຫາງເດືອນທັນວາ ໃນວັນທີ 29 ແລະ ໃນວັນທີ 30 ນັ້ນ ລອງບັນຫາໃນກຶ່ງກ້າງເປັນມາ ແລະ ຈຸ້ມຊຶກເກົາກ້າງເຂົາມາຫາຂຸດຄຳຈອມເນື້ອນາຕີນັ້ນ ຊ້ຳອຳໄລລອງກ້ຳແຖມຄົນເມືອງ ຕາປັນຂວ້າງໃຫ້ຊຶກເກົາກ້າງມາຂຸດຄຳໃນ ຄົນເມືອງກໍວ່າເຮົາໄປໄລ່ຕົກລົງກັນນີ້ແຫຼະ ບັນຫາໃນແຕ່ຕີໃນມາໃນຂະ. ເຈົ້າຫານພວງຫານສັບແລງລອງເງົາງາບັນຫາໄວ້ດັ່ງນີ້ໃນຂະ. ເຫຼືອສິ່ງນັ້ນກໍຈຸ້ມຕົງໜຶ່ງເຮັດການຕົງວົງຄົນໃຕ້ ແລະ ຈຸ້ມຄົນໜຸ່ມຫຼາຍໝູ່ຫຼາຍຈຸ້ມກໍອ່ອນກັນອອກສຽງກາງໃຈເໜືອສື່ຕົງວົງຄົນ ຕຸກຍ້ອນໃຫ້ຊຸມຊຶກເກົາກ້າງປ່ອຍປັນຄືນຄົນເມືອງເຈື່ອນຍາຕິຍອບໄວ້ເຊິ່ງນັ້ນຂັນໆໄວໆຢູ່ໃນຂະ. ຊຶກເກົາກ້າງໃນວາຍຫຼັງຕຶກຢື້ຊຶກມານອອກເປ້ປາງຕຶກ ເມື່ອແຜນການຫຍັນຊຶກ 1027 ນັ້ນແລ້ວ ກຸມກຳປັນການພ້ອມງຳໄວ້ ທີ່ໃນເຈວຽງກາດເກົ້າ ເຫຼົ່າກາຍ ເຈວຽງແສນວີ ພາຍນອກວຽງ ວຽງລາຊຽວ ໝູ່ບ້ານເອິງ ຈອມແກ່ກາງ ວຽງລາຊຽວ ແລະ ວຽງເມືອງໃຫຍ່ ເຊິ່ງໃນຢູ່ໃນຂະ. ໃນຄາວທາງຊຶກເກົາກ້າງແຕ່ກຸມກຳປັນການພ້ອມງຳວຽງຮອກ ຫຶງໝອກ 2 ປີໃນ ໃນພື້ນທີ່ເຈວຽງແສນວີ ເຈວຽງລາຊຽວ ເຈວຽງເມືອງໃຫຍ່ ຄົນເມືອງຍາມຫຍິບແຍນໃຫ້ເຕັກຂາດປັນທີ່ດິນ ຕາຜູກຊອມກ້ວຍ ຕາຜູກຊອມກ້ວຍ ຜູກຊອມອ້ອຍ ແລະ ອ່ອງທີ່ຂຸດຄຳເຊິ່ງນັ້ນກ້ວຍ ອຳກາຍາຮ້ອງກວ່າຫາບການຊຶກໃນທັບຊຶກເກົາກ້າງເຂົາເຊິ່ງໃນປ້າແທງໃນຂະ. ອັນນີ້ກໍເປັນທາງຝ່າຍຊຶກປະດີມາຍສູງຊຶງໃຕ້ SSPP ໃນເນາະ ໄດ້ສົ່ງລິກຍື່ນສູ່ຊຶກເກົາກ້າງ MND ໃນຂະ ໃຫ້ປ່ອຍປັນຄືນຄົນເມືອງແທງເກົາເກາະອັນເຂົາຕິຍອບກວ່ານັ້ນໃນຂະ. ສືບສຽນແນວຂາຂຶ້ນມາຖອມດ້ວຍຂ່າວງາວກ່ຽວກັບໄວລອງ ລູກອ່ອນຫຼິ້ນໝາກປ້ອມແຕກເຕີ ບາດເຈັບລູກຕາຍກ້ອນໜຶ່ງ ທີ່ວຽງນ້ຳຜາກາໃນຂະ. ທີ່ວຽງນ້ຳຜາກາ ຊຶງໃຕ້ປອດຫອງນັ້ນ ລູກອ່ອນກວ່າເກັບໝາກປ້ອມມາຫຼິ້ນ ແລະ ເຕີຍາບາດເຈັບສາມເກາະ ຕາຍເຖິງທີ່ກ້ອນໜຶ່ງໃນຂະ. ເກດລອງໃນເປັນກ່ອນໃນວັນທີ 3 ເດືອນທັນວາ 2026 ຄາວຍາມກາງວັນ ໝາກປ້ອມແຕກໃສ່ລູກອ່ອນໃນປອກ 3 ເວງນ້ຳຜັກການໃນຄະ. ເກດລອງໃນ ຄົນເມືອງໃນພື້ນທີ່ລັດວ່າ ເຊີເຂົາກໍເອົາໝາກປ້ອມຕີໄຫຼມາໄດ້ກໍອຳໄດ້ຮູ້ຄະ. ຮິມຮອມເຮືອນເຂົາໄດ້ກໍມີຕັບປາງເຊົາຊຶກເກົ້າກ້າງຢູ່ໄວ້ຕີໜຶ່ງວ່າໃນຄະ. ລູກອ່ອນສີ່ກໍໃນເປັນພີ່ນ້ອງກັນໝົດຄະ ອາຍຸປາດຕາຍ 10 ຂວບ ທັງສີ່ກໍຄະ. ອັນບາດເຈັບສາມກໍນັ້ນແຕ່ກໍຫາມໂຕສົ່ງໄວ້ທີ່ໂຮງຢາຊຶກເກົ້າກ້າງທີ່ເວງເຊນວີ ໄດ້ຮູ້ຊ້ຳໜັງໃນໃນຄະ. ເວງນ້ຳຜັກການໃນໃນຄະເນາະ ພອງປາງຕຶກ 1027 ນັ້ນ ຊຶກຂາງແຂງເອຍຶດໄລ່ໄວ້ ຕີຊຶກມານພອງຫົວປີ 2024 ແລະ ປັນການພອງງຳ ຫັງເຂົາໄວ້. ໃນຄາວລາງ 2 ປີໃນ ທີ່ເວງນ້ຳຜັກການໃນເປັນລ່ອງໝາກແຕກກວ່າຫົກປອກຄະ ມີຄົນບາດເຈັບຕູ້ຕາຍກວ່າ 16 ກໍ ໃນນັ້ນເປັນລູກອ່ອນເກົ້າກໍ. ກຳບານນຳເປັນອັນກວ່າເກັບໝາກກຶດຄ້າງພອງປາງຕຶກໃນຄະ ມາແຕກທີ່ເຮືອນໃນຄະ ຄາວລາງ ຕັ້ງສື່ຂ່າວຂາງ KNG ເຂົາປືນເຜົາໄວ້ດັ່ງໃນ. ທີ່ນ້ຳຜັກການໃນຍາມດຽວ ນອກເຫຼືອເສຍຊຶກຂາງແຂງເອພອງງຳໄວ້ຍາວ ເຊິ່ງເປັນດັບຊຶກເກົ້າກ້າງ MND ແລະ ດ້າງຊຶກຕ່າງ TNLA ເຂົາກໍຢູ່ເຊົາຕົງໜຶ່ງໄວ້ເໝືອນກັນໃນຄະ. ທີ່ໃນເມືອງມານໃນແຕ່ໃນປີ 2021 ວາຍຫຼັງຊຶກມານຍຶດອານາຈຶ່ງເມືອງມານໃນ ໝາກປ້ອມໃກ້ແຕກ ຄົນບາດເຈັບຕູ້ຕາຍຍ້ອນໝາກມືຊຶນຍາມ ນຳເຫຼືອແຮງ. ໃນປີ 2025 ໃນກໍຍອມຍອມ 500 ກໍ ໃນນັ້ນເມືອງໃຕ້ປາ 103 ກໍ ແລະ ຄົນບາດເຈັບລຸຕາຍຍ້ອນໝາກແມງ ແລະ ໝາກປ້ອມ 625 ກໍ ເປັນລູກອ່ອນກຳບານນຳໃນ ຈຸມຈາກຊຶງລຸ່ມຟ້າ UNICEF ແຕ້ມຕ່າງປະໄວ້ດັ່ງໃນ. ປະກວ່າໃນໜ້າດິນອັນຍາມເປັນປາງຕຶກມານັ້ນ ຈຶ່ງຈາງໄດ້ທົບຫັນໝາກກ້ອງ ຈຶນຍາມເລັກໃຫຍ່ອັນຈາງແຕກພົ່ງເປັນເພມຫ້າງນະຄະ. ໝາກກ້ອງຈຶນຍາມຈຸໃນນະຄະເນາະ ອຳເຈີມຽວ ລີຢິບ ລີເຕີ ຕື່ນວ່າຢາເຂົ້າຈຳລາ ອຳສາງຖືກຊິແລ ເພາະວ່າມັນແຕກພົ່ງຈຶ່ງຈາງບາດເຈັບຮ້າວແຮງ ອຳນັ້ນຈາງເຖິງສາຍໃຈລູກກ່ອນນະຄະ. ກໍເປີນໃນແລ ເພາະຫັນໝາກແມງ ໝາກມືຈຶນຍາມຈຸໃນ ເພາະວ່າໃນຈຶ່ງ ຢ່າໄປເຂົ້າຈຳນະຄະເນາະ ຢ່າກໍຢ່າກວ່າເຕີກວ່າເກັບນະຄະ. ຮິມຮອມຈຸນັ້ນແລ ພື້ນທີ່ອັນເຈົ້າເກົ່າຖາງວ່າແລບເຕມີໝາກແມງແທງຢູ່ຈຸນັ້ນ ໃຫ້ເງື້ອງຢ່າໄປກວ່າກາຍຈຳນະຄະ. ໃຫ້ສົ່ງຂ່າວລັດເນ ຄົນຮິມຮອມແລມີປຸນພອນ ຕີລະມີໝາກແລຈາງເປັນເພຈຸໃນຢູ່ນະຄະ. ເອົາຄະ ນັ້ນກໍເປັນຂ່າວງາວກ່ຽວກັບເລື່ອງດ່ວນແນ່ເນາະ ເກັບຫຼຽນໝາກປ້ອມນະຄະ ເຮັດໃຫ້ໝາກແຕກແລບາດເຈັບ ລຸຕາຍຊ້ອມໜຶ່ງເກາະນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງປາງກຸມຫຼົງມະຫາສະຕິປະທານ ງິລາຄາມກຳມະຖານ ປອກກຳ 61 ເຕຈັດຕີເວງເມືອງສາດນະຄະ. ປາງກຸມຫຼົງງິລາຄາມມະຫາສະຕິປະທານ ກຳມະຖານສັງຄະເຈົ້າ ປອກກຳ 61 ເຕຈັດເຮັດຕີເວງເມືອງສາດ ຈຶ່ງໃຕ້ປອດອອກນະຄະ. ປາງກຸມຫຼົງງິລາຄາມມະຫາສະຕິປະທານ ກຳມະຖານ ປອກກຳ 60 ໃນແຕ່ ພີ່ນ້ອງຄົນເມືອງເອີງນ້ຳຊາຍ ຮັບເປັນເຈົ້າຕານໜ້າຢາເສແລະ ຈັດເຮັດກວ່າໃນວັນທີ 31 ເດືອນທັນວາ 2026 ເຖິງໃນວັນທີ 4 ເດືອນທັນວາ 2026 ຄາວລາງ 5 ວັນ ທີ່ເຕີກຳມະຖານນ້ຳຊາຍ ສີເວງລາງເຄີ ຈຶ່ງໃຕ້ປອດຈານນະຄະ. ທີ່ປາງກຸມຫຼົງໃນໂຕແທນເຕີກກຳມະຖານມະຫາສະຕິປະທານ ປັດປື້ນຈຶ່ງໃຕ້ມາເຂົ້າຮ່ວມ ອຸບກຸມກັນເໝືອນດັ່ງລອງໜ້າການຕາງານອັນໄດ້ເຮັດສ້າງມາຄາວລາງ 1 ປີ ແລະ ການວາງແຜນເມືອໜ້າເຕັມເຊິ່ງໃນຢູ່ໃນຄະ. ຄົນເມືອງໃນພື້ນທີ່ເອີງນ້ຳຊາຍລາດວ່າ ປີໃນ ຈ້ອງກຳມະຖານນ້ຳຊາຍກໍຄອບເຕັມ 75 ປີ ແລະ ໄດ້ຮ່ວມຈັດເຮັດປາງດູດານກຶກຊ້ອມກັນຕັ້ງປາງກຸມງິລາຄາມກຳມະຖານ ປອກກຳ 60 ກຸນກຶນລີນະຄະ ເຈົ້າຕົນຄູທຳມະສາມິ ເຈົ້າສຸຄຳ ເຂົາກໍມາເມດຕາທຳຕາປັນຕະກະເຊີນມາເຂົ້າປາງປ່ອຍ. ນອກເໜືອຈາກນັ້ນກໍເຊີນເປັນເຈົ້າໜ້າທີ່ໃນຊຶກໃຕ້ເຮົາກໍສົ່ງຕົວແທນມາເຂົ້າຮ່ວມດູດານຊ້ອມຢູ່ນະຄະ. ເຕີກຳມະຖານເອີງນ້ຳຊາຍໃນມີຈ້ອງຍໍກີ 40 ຫຼັງ ປຶດປັນຄົນເມືອງມາຕື້ກຳສິນທຳໃນຄາວເດືອນເຈັງກູປີໃນຄະ. ປາງກຸມຫຼົງງິລາຄາມກຳມະຖານ ປອກກຳ 61 ໄດ້ກໍໄດ້ຈັດເຮັດທີ່ເມືອງສາດ ອອກທີ່ຕື້ກຳຕາເຕີກກຳມະຖານມູລະມິນກຸນໃນເມືອງໃຕ້ປັດປື້ນ ແຕ່ມີ 37 ອອງທີ່ ໃນນັ້ນເຕີກກຳມະຖານທີ່ເວງລາງເຄີເປັນເຕີກເງົາ ທີ່ໄດ້ປາງຕື້ກຳກຳມະຖານປອກອ່ອນຕ່າງສຸດ ຕັ້ງແຕ່ໃນປີ 1947 ອຳນັ້ນປີກໍສະ 1309 ນີ້ແນ່ເນາະ ຕໍ່ເຖິງຍາມດຽວ ປີໃນຢ້ານເປີງເງົາລາຍໃນພື້ນທີ່ອຳນິມເຊົາແລະອອງທີ່ອຳໄດ້ປຶດປາງຕາ ມີມາຢູ່ສອງສາມເວງໃນຂະນະນັ້ນ ຕິດເປັນເວງເຈລານ ແລະ ເວງນ້ຳຕູສະແນໃນຂະ. ໂອເຄ ນັ້ນກໍເປັນຂ່າວງາວໃນຂະເນາະ ກ່ຽວກັບເລື່ອງປາງກຸມຫຼົງມະຫາສະຕິປະທານ ງິລາຄາມກຳມະຖານ ປອກກຳ 61 ທີ່ສະເດັດທີ່ເມືອງສາດໃນຂະ. ໂອເຄ ກຳເດີນສຸດໃນກໍຍິນຊົມນັບຢາມເອົາກຸມເຖິງພີ່ນ້ອງຜູ້ກຳແຖມປັນແຮວຂະດັງສຽງຢູ່ຂະ. ຍິນຊົມນັບຢາມເປັນນຳເສ ຂ່າວໃຈກໍເລຍມາສົ່ງຂະ.